ၽွင်ႈယၢႆးၶမ်းမႃး ၶမ်းလၢၵ်ႈ ၽၢၵ်ႇၽွင်ႈယၢႆးၶမ်းမႃး မႃးၵိၼ်ၶဝ်ႈမုၼ်းမီႇႁူဝ်ၼႃႈၶမ်း။ มาดูไส้ข้างในดีกว่า ไส้ข้างในมีแต่ไข่ นี่ อร่อยใช้ได้ မၼ်းၵေႃႈမႃး ၶူဝ်ႈ တႄႉၶူဝ်ႈ ဝႃႈၶႂ်ႈၵိၼ်ႁႂ်ႈဢွၼ်ႇလႄႈ မိူဝ်ႈၶူဝ်ႈၵိၼ် ၼေႃႈ။ ၼႆႉၼေႃႈ။ ၵေႃႈတေၵၼ် လဵဝ်ၵေႃႈတေလႆႈၵိၼ်ၵၼ်။ ၼေႃႈ ထူင်ၸေႈႁဝ်းမႃးမိူဝ်ႈၵႆႈၼေႃႈ။ ၼႆႉ ၼႆႉ ထူင်ၸေႈ။ ၸဝ်ႈဝႃႈ ထူင်ၸေႈၼႆႉဝႃႈၼႆႉ။ ထူင်ၸေႈၼႆႉၼႆႉ။ ဢေႃႈ ႁႃႉ ၸႂ်ႈလႄႈ ပႆထၢမ်တူၺ်းမူတ်းၼႃႇၼေႃႈ။ ထၢမ်တူၺ်းၵၼ်။ ဢူဝ်ႇၶေႇ။ ႁဝ်းလႄႈၼၼ်ႉ တေဝႃႈတၶူဝ်။ ၸွင်ႇပေႃးၼႆလူး။ ပေႃးႁႃႉ ပေႃးၼေႃႈ။ လႆႈလႃႈ။ မိုဝ်းသၼ်ႇတဵၼ်းတဵၼ်းၼႃႇမႃး။ เขาจะได้เห็นไหมเนี่ย จอยด้วยแบบเนี้ย เหมือนให้กล้องดู เนี่ย มันจะมีครบเลย သႂ်ႇထူင်ပၼ်။ ႁႃႉ ၼႆႉ။ ၼိုင်ႈဝီ သွင်ဝီ သၢမ်ဝီ သီႇဝီ ႁႃႈဝီ ယၢႆးၶမ်း ယၢႆးၶမ်းၶီႈမဝ်း။ ဢဝ်ယၢင်ႇယိတ်ႉ။ ၵၼ်ၵေႃႈမႄႈဝႃႈ။ မႃး ၵိၼ်ၼမ်ႉထၢင်ႇ ဢဝ်ၵိၼ်ၼမ်ႉထၢင်ႇ ၵိၼ်ၶႃႈ။ ပႃႈ ပႃႈ ဢဝ်ယၢင်ႇဢိူဝ်ႈ ၶူဝ်းထႅင်ႈၼႆႉ။ ဢဝ်ၶူဝ်းထႅင်ႈ ဢဝ်ၶူဝ်းၶႃႈ ၶူဝ်းၶႃႈ။ ပေႃးၶႃႈ။ ပေႃးၶႃႈ။ ပေႃးယင်း။